ການຫວນຄືນບ້ານມັນບໍ່ແມ່ນຄວາມລົ້ມເຫຼວ, ບໍ່ແມ່ນຄົນສິ້ນໄຮ້ໄມ້ຕອກ. ສຳລັບບາງຄົນມັນຄືການກັບຄືນສູ່ວິຖີຖິ່ນຖານ ທີ່ເຊື່ອວ່າມັນເປັນສາຍທາງລ້ຽງປາກລ້ຽງທ້ອງຈົນຮອດມື້ຕາຍ. ບໍ່ລວຍກະຊ່າງ, ໃຜຊິວ່າຕ່ຳຕ້ອຍຕົກຕ່ຳກະຕາມເຂົາ, ຢ່າໄປສົນໃຈ. ສິ່ງທີ່ເຮົາຄວນໃຫ້ຄ່າຄືໃຈເຮົາເອງ. ຖ້າຢູ່ໝ່ອງໃດແລ້ວສຸກ, ບໍ່ເດືອດຮ້ອນຄົນອື່ນ, ກະເຮັດກະສ້າງໄປຕາມວິຖີຂອງເຮົາ. ບໍ່ຈຳເປັນຕ້ອງປ່າວປະກາດບອກວ່າເຮົາກຳລັງເຮັດຫຍັງຢູ່, ເພາະຖ້າມື້ໜຶ່ງເຮົາສຳເລັດ, ດຽວຄົນເຂົາກະຊິມາຖາມເຮົາເອງ. ປ່ອຍໃຫ້ເຈົ້າຂອງໄດ້ເຮັດໄດ້ສ້າງໄປຕາມຮອຍເກົ່າ, ຫຼືຊິເອົາຮອຍເກົ່າຜະສົມຮອຍໃໝ່. ຍຸກສະໄໝບອກເຮົາໃຫ້ຕາມຮອຍເກົ່າໄດ້, ແຕ່ຢ່າລືມເງີຍໜ້າເບິ່ງໂລກນຳວ່າໝູ່ເຂົາໄປຮອດໃສແລ້ວ. ຢາກເປັນໄທບ້ານທີ່ມີຄຸນຄ່າ, ກະແຄ່ຂະຫຍັນເທົ່າກັບບໍ່ອົດຕາຍ. ຢ່າເປັນຄົນມີແຕ່ຄຳເວົ້າແຕ່ບໍ່ເຮັດອີ່ຫຍັງເລີຍ, ເວົ້າແດ່ເຮັດແດ່ກະອາດດີກວ່າ. ໃນເມື່ອຍ່າງນຳຮອຍໃໝ່ແລ້ວຍັງບໍ່ໄປຮອດໃສ, ຫຼາຍຊີວິດກະເລີຍອ່ານອວຍກັບໃຈ ມາເພິ່ງພິງເພິ່ງພາຮອຍເກົ່າທີ່ເຮົາເຮັດ, ວິຖີທ້ອງຖິ່ນພາຢູ່ລອດປອດໄພໃນຖິ່ນຖານບ້ານເກີດ, ຜ່ານຍຸກຜ່ານສະໄໝ, ບໍ່ລ່ຳລວຍຫຼູຫຼາ, ບໍ່ໂກ້ຫຼູໄຮໂຊ, ແຕ່ເປັນວິຖີທີ່ເຮັດໃຫ້ຄົນບໍ່ອົດຕາຍມາແລ້ວນັບບໍ່ຖ້ວນ. ການອອກຫ່າງບ້ານແລ້ວກັບມາຢູ່ ມັນກະບໍ່ໄດ້ເຮັດໃຫ້ຄົນລຳບາກສູ່ຄົນດອກ. ຖ້າຍັງຂະຫຍັນທຳມາຫາກິນ, ຂະໜາດຜູ້ເຖົ້າຜູ້ແກ່ນຳບ້ານກະຍັງບໍ່ຢຸດເຮັດງານ. ອີ່ພໍ່ອີ່ແມ່ອອກເຮັດວຽກຢູ່ຊຸມື້, ລ້ຽວແຮງມັນຍັງໄຫວ, ຫົວໃຈຍັງສູ້, ບໍ່ຮູ້ຊິຢຸດໄດ້ຈັ່ງໃດ. ຖ້າບໍ່ໄຫວອີ່ຫຼີພຸ້ນລະຫວາ ຈັ່ງໄດ້ເຊົາ. ລູກເຕົ້າອອກໄປເຮັດງານ ມີເງິນສົ່ງກັບມາ, ກະບໍ່ແມ່ນວ່ານັ່ງຂໍນອນຂໍລໍຮັບເງິນສົ່ງເງິນໂອນຢ່າງດຽວດອກ, ພາກັນເຮັດກັນສ້າງຢູ່ຄືເກົ່າ. ແຕ່ໃຫ້ບືນສູ້ຊີວິດຫ່າງບ້ານຄືຈັ່ງເກົ່າບໍ່ໄດ້ແລ້ວ, ເພາະຕ່າງຄົນຕ່າງອອກໄປຜະເຊີນຊະຕາກຳເບິ່ງແລ້ວ, ມັນຍັງໂຫຍຫາຍັງຜູກພັນ, ກະເລີຍໄດ້ອ່ານອວຍຫັນເຫຄືນເມືອບ້ານຕັ້ງແຕ່ມື້ນັ້ນ. ຄິດຮອດສູ່ໝ່ອງສູ່ແກທີ່ເຄີຍໄປສູ້ຊີວິດ, ຄິດຮອດສູ່ຄົນທີ່ເຄີຍຮ່ວມທຸກຮ່ວມສຸກ. ບາງຄົນເຄີຍຜູກພັນກະຄ່ອຍໆຫ່າງກັນອອກໄປ, ຄົນໃໝ່ກະຜ່ານເຂົ້າມາ, ພົບພໍ້ເພື່ອພໍ້ໃໝ່. ມັນກະຄືກັນກັບຊີວິດໄທບ້ານເຮົານີ້ລະ, ໜີອອກຈາກບ້ານເພື່ອຫາທາງກັບບ້ານ, ອອກໄປເພື່ອກັບມາໃໝ່. ອາຊີບສ່ວນໃຫຍ່ໃນບ້ານເຮົາ ໃຈບໍ່ຮຶດ ໃຈບໍ່ສູ້ ໃຈບໍ່ຮັກອີ່ຫຼີ ເຮັດບໍ່ໄດ້. ສຳຄັນກວ່ານັ້ນ ມັນຊິມີຄຳຖາມຖາກຖາງດູໝິ່ນວ່າ ຄືບໍ່ໄປຫາງານເຮັດຢູ່ໃນເມືອງໃຫຍ່ ມັນຈັ່ງໄດ້ເງິນຫຼາຍໆ, ທັງທີ່ຫັກລົບກົບໜີ້ຄ່າຄອງຊີບແລ້ວ ຢູ່ບ້ານກະພໍລ້ຽງປາກລ້ຽງທ້ອງໄດ້. ຜົມວ່າມັນເປັນຄ່ານິຍົມສ່ວນໃຫຍ່ມາກກວ່າ, ທັງທີ່ຫຼາຍຄົນກະເຮັດໃຫ້ເຫັນນະວ່າ ຖ້າຂະຫຍັນເຮັດຫຼາຍຢ່າງ ສ້າງຫຼາຍສິ່ງ ຢູ່ບ້ານເຮົາກະຢູ່ລອດປອດໄພ, ແຕ່ຄ່ານິຍົມກະຍັງມອງວ່າຢູ່ບ້ານມັນບໍ່ມີກິນ, ຢ່າມາເຕະຝຸ່ນຢູ່ບ້ານ, ຄົນຂີ້ຄ້ານສ່ຳນັ້ນລະຊິເປັນແບບນັ້ນ, ເພາະຖ້າຄົນຂະຫຍັນເຂົາບໍ່ເຕະຝຸ່ນແນ່ນອນ. ປາຍທາງຊີວິດຂອງໄທບ້ານເຮົາກະເລີຍອ່ານອວຍ, ຄຳວ່າຊິໄປຢູ່ໃສກະບໍ່ສຸກໃຈສ່ຳບ້ານເຮົາກະຍັງເປັນຄວາມຈິງ. ສຸດທ້າຍບໍ່ວ່າຊິໂບຍບິນໄປຫາກິນໄກປານໃດ, ດົນປານໃດ, ເຮົາສູ່ຄົນກະຢາກກັບມາຕາຍຢູ່ບ້ານເຈົ້າຂອງ, ເພາະຄວາມຜູກພັນ, ຄວາມຊົງຈຳລະຫວ່າງເຮົາກັບຄອບຄົວເປັນສິ່ງທີ່ຍຶດໄວ້ໃຫ້ເຮົາພາກັນກັບມາ. ມັນເປັນທຳມະດາຂອງຊີວິດຄັບ.